ସାଇ ଦାଦା You bastard! ତୁ ମୋ ଦେହରେ ହାତ ଦେଇଛୁ ମାନେ ମୁଁ ତ ଲାଶର ପତା ରଖିବିନି। ହେଲେ ତୁ ଜାଣିନୁ ଏ ଭୈରବ ସିଂ କେଡ଼େ ଭୟଙ୍କର। ପ୍ରତିଶୋଧ ସେଦିନର ସେ ମାରର ପ୍ରତିଶୋଧ ମୁଁ ତୋ ଠାରୁ କଡ଼ା ବନ୍ଧା କରି ଆଦାୟ କରିନେବି। ଆଉ ମୁଁ ତୋ ଘରେ ନିଆଁ ଲଗେଇଦେବି ନିଆଁ। तांत्रिक भैरव सिंह ଆଉ ମୋ ରେଞ୍ଜ ଭିତରକୁ ଯିଏ ଥରେ ଆସେ ସେଇଠି ଠିଆ ରାଗିଣୀ ମୁଁ ପଚାରୁଛି ତୁ କୁଆଡେ ଯାଇଥିଲୁ? ରାଗିଣୀ ମୁଁ ପଚାରୁଛି ତୁ କୁଆଡେ ଯାଇଥିଲୁ? ଚୁପ୍ କର। ଗୋଟିଏ ଲୋ ଗ୍ରେଡ୍ ପିଲା ସହିତ ସମ୍ପର୍କ ରଖିବାକୁ ତତେ ଟିକେ ଲଜ୍ଜା ଲାଗୁନି? सब मनुष्य लोर हाई होती भाई ये कथा मो अपेक्षा तुम बेस भल भाव जानिछ लागिनी जे तोर एते साहस तू मो मुह ऊपर जवाब दउछु अबे तार औकात कोन मोरा पाइबे बकर से सब मो पर जाइनी भाई आ माने सेटा गुडे मास्टर गोटे मामूली श्रमिकर पालित पुओ सिए कि मोर कोटी कोटी टंकार कंपनी बर्बाद कर देछि आउ से चोर केस अभियोग रे थाना रे बंधा होई पड़िछि आउ तू ताको भलो पाउछु भलो हेले सिए तते भलो पाउनी तू ताको विवाह करिବାକୁ चाहूछु हेले सिए तते विवाह करिवनी तो भाई सत कहूछि ना मिछ कहूछि पचारी बुझ आलो पचारी बुझ भाई हां भाई बाबा मम्मी चाली गला परे मु तते एडिटी रो एडिटी मनुष्य करिछि मनुष्य तम कथा जदि सत थाय ताले से राम को मु केबे क्षमा करबिनी केबे नुह अरुआ सुता आउ तू भी थंदे आई गरो सिस्टर रागिनी से অথ গড়িলে হাতে চক গড়িলে বারো হাত হে ভৈরব সিংহর রথ গড়িলে সলা বাস তরি হাতরে सारे পণ্ডিত सारे মু ভৈর মু চাহে মো আঙ্গুଳି নিদর্শনে ওড়িশা উদ্ভস হবাকু যাଉଛି ମୋ ମୁଣ୍ଡରେ ପ୍ରତିଶୋଧ ନିଆଁ ଆଉ ଦେହରେ କାମନାର ନିଆଁ ଏ ମନର ନିଆଁକୁ ପୁଣ୍ୟାହିତ ଦବା ପାଇଁ ମତେ କୀର୍ତ୍ତନ କରିବାକୁ ଇଚ୍ଛା ହଉଛି ପଣ୍ଡିତ ମତେ କୀର୍ତ୍ତନ କରିବାକୁ ଇଚ୍ଛା ହଉଛି ଆପଣ ଚାଞ୍ଚିକି ଆରମ୍ଭ କରନ୍ତୁ ମୋ ପାଳିଆ ଧରୁଛି ସାରେ ଧରନ୍ତୁ ପଣ୍ଡିତ धाराणी पंडित अरे आम बेड़ा को बिड़ा टंका दे दियो पंडित से बहुत भलो कामटे करिछि अरे शीघ्र जाओ ठीक अछि पंडित मांस कंचा मांस ए मनुष्य जेते चाहिला शिकार करिबो हेले शिकार तो ता पाखकु आपे आपे चली आसुची तू बते चालिनु मु साइडा तर भौनी
আসছে মরেন্স ভিতরକୁ ଯିଏ ଥରେ ଆସେ ବହୁତ ଅବସ୍ଥା ଏମିତି କରେ ସେ ପୁରା ଝଞ୍ଝଟ ହେଇଯାଏ ମାନେଟା ହେଲା ଯେ ମୋ ଆଗରେ ଯିଏ କଣ୍ଟା ହୋଇ ଫୁଟେ ମୁଁ ତା ଚେରମୂଳ ସହିତ ଉପାଡ଼ି ଦିଏ ଆଉ ସାଇ ସିଏ ତ ଭାଇ ନୁହଁ ବେ ସିଏ ହଉଛି ତ ପ୍ରେମିକ ଆଉ ସେ ଯେମିତି ଆମ ରାସ୍ତାର କଳା ଦାଗର ଛିଟା ବୁହାଇ ଦେଇଛି ଆଜି ମୁଁ ସେମିତି ତ କଳା ଦାଗର ଛିଟା ବୁହାଇ ଦେବି ବାହାଘର ସରିଛି ହେଲେ ଚତୁର୍ଥୀଟା ଖାଲି ପଡ଼ିଛି ଆଉ ଆଜି ହବ ତୋର ମୋର ବାସର ରାତି ଆଲୋ ଆ କହୁଛି ଆଲୋ ତୁ ଆ କହୁଛି শাস্ত্র কইছি নাগুড়িকে অধা মরা করে ছাড়িবনি ছাড়িদেবি ମୁଁ ତତେ ମାଙ୍କ ପାଖରେ ବଳି ଦେଇ ମୁଁ ହେବି ଏ ଦୁନିଆର ସର୍ବେ ସର୍ବା ଆମ ଆମ କଙ୍କାଳ କୋଠିକୁ ମୋ ତରବାରଟା ନେଇ